ܫܠܡܐ، ܐܢܐ ܫܡܝ ܟܢܪܐ. ܐܘ ܝܠܗ ܒܝܒܐ. ܪܒܐ ܣܪܘܦܐ. ܐܢܐ ܠܐ ܒܥܝܢ ܒܝܒܐ. ܐܘܐ ܡܠܚܐ ܝܠܗ. ܘܐܘܐ ܒܝܒܐ ܝܠܗ. ܗܕܝܐ ܐܟܠܐ. ܟܠܝ. ܝܘ. ܘܦܬܚܢ microwave. Fries. Enjoy fries. ܐܝܩܐ ܡܝܟܝ. ܡܝܟܝ, time to eat. ܡܝܟܝ, ܡܝܟܝ، ܬܐܟܠ. ܡܡܐ، ܐܢܐ ܡܐܟܠܢ. ܐܟܠ. I love making healthy snacks. Wait. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܫܬܐ ܝܠܗ. ܚܕ. ܚܕ. ܙܒܛ ܠܗ. So hard. ܬܠܬܐ. ܐܪܒܥܐ.